ပထဝီဇယမဏ္ဍပ် 14 ဂါထာတော်ကို ရွတ်ဖတ်ပူဇော်ပေးပါမယ်။ ရိုသေစွာနာယူမှတ်သားကြပါကုန်လော။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Tadīpaṭhavijaya sabbaṃ anekaantarāyikaṃ, jayaṃ paccekabuddhassa jayaṃ parimahesayo, jayaṃ haro hari devo jayaṃ brahmā dhataraṭṭho, jayaṃ nāgo ca virūḷho virūpakkho ca candimā, vi indo venateyyo ca kuvero varuṇopi ca, aggi vāruṇo pajjunno kumāro catuppālako, aṭṭhārasa mahādevā sucittā ca pasiddhiyo, asīti mahāsāvakā sabbaṃ jayaṃ dharantu me. Jayo dhammo ca saṅgho ca dasabalo ca jayako, etena saccavajjena jayā sukhā bhavantu me. Nalā devā ca brahmāno yakkhā nāgā ca garuḷā, tepi disvā piyamajjhaṃ buddhaṃ mameva sinehā. Buddhā paccekabuddhā ca arahā aggasāvakā, sabbe karontu me mettaṃ sabbe tiṭṭhantu matthake. Tesaṃ mettānubhāvena sabbe rogā cutītarā, sabbe bhayā vinassantu sabbe nassantupaddavā. Imasmiṃ cakkavāḷe ca bahū anantapāṇino, anantacakkavāḷe ca bahū anantapāṇino, ime sattā averā ca aññamaññaṃ bhiyā hontu, ime sattā averā ca aññamaññaṃ sukhā hontu. Niryakā tiracchānā petā asuragā yamā, ime sabbe yathāsatthā dukkhā muccantu tatthakā. Dasakoṭidakkhasattā ca tharāsā navakoṭiyo, saṃsedaso pāpātikā dīghāyukā bhavantu te. Uddhaṃ yāva bhavagga ca adho yāva avīcito, samantā cakkavāḷesu ye sattā paṭhavīcarā, abyāpajjhā nivīrā ca nirogā ca nupaddavā, sabbe sattā averā ca saha sabbehi ñātibhi. Anekaantarāyikaṃ တစ်ပါးမက များလှစွဲစွဲ အန္တရာယ်ပြုတတ်သော sabbaṃ မကြွင်း ဥဿုံ အလုံးစုံသော ပထဝီဇယံ မြေပြင်၌ အောင်မြင်သဖွယ်ဟူသမျှ ဘေးရန်အဝဝကို siddhi ကောင်းကျိုး ချမ်းတောက် ချမ်းသာရောက်အောင် မျက်မှောက်ထင်ထင် အောင်မြင်ပါစေသတည်း။ Paccekabuddhā ca ပစ္စေကဗုဒ္ဓရှင်မြတ်တို့သည်လည်း no ကျွန်ုပ်တို့အား jayaṃ အောင်ဆုကို dharaṇtu ပေးတော်မူပါစေကုန်သတည်း။ Mahesayo ca မြတ်သောသီလခန္ဓာ စသည်ကို ရှာတော်မူပြီးသော ပညာဓိက သဒ္ဓါဓိက ဝီရိယာဓိက ဘုရားသခင် အဂ္ဂသာဝက မဟာသာဝက ပကတိသာဝကအရှင်မြတ်တို့သည်လည်း ပရိထဝံ ဇံ အကြွင်းမရှိသောအားဖြင့် no ကျွန်ုပ်တို့အား jayaṃ အောင်ဆုကို dharaṇtu ပေးတော်မူကြပါစေကုန်သတည်း။ Haro ဟရ မည်သောနတ်သည်၎င်း no ကျွန်ုပ်တို့အား jayaṃ အောင်ဆုကို dharaṇtu ပေးတော်မူကြပါစေကုန်သတည်း။ Brahmā ဗြဟ္မာသည်၎င်း ဒတရဋ္ဌော ဒတရဋ္ဌနတ်မင်းကြီးသည်၎င်း no ကျွန်ုပ်တို့အား jayaṃ အောင်ဆုကို dharaṇtu ပေးတော်မူကြပါစေကုန်သတည်း။ Nāgo ca မဟာနာဂနတ်မင်းကြီးသည်၎င်း virūḷho ca ဝိရူဠကနတ်မင်းကြီးသည်၎င်း virūpakkho ca ဝိရူပက္ခနတ်မင်းကြီးသည်၎င်း candimā ca လနတ်သားသည်၎င်း နော ကျွန်ုပ်တို့အား ဇယန်အောင်ဆုကို သဏ္ဌာန်တူ ပေးတော်မူကြပါစေကုန်သတည်း။ ဝိန္ဒေါစ ထူထူသောနတ်တို့ကို အစိုးရသော သိကြားမင်းကြီးသည်၎င်း၊ ဝေနတေယောစ ဝိနတမည်ရှိသော နတ်သမီး၏သားဖြစ်သော နတ်မင်းသည်၎င်း၊ ကုဝေရောစ ကုဝေရနတ်မင်းသည်၎င်း၊ ဝရုဏော ဝရုဏနတ်မင်းသည်၎င်း၊ အဂ္ဂိစ မီးနတ်သားသည်၎င်း၊ ဝါရဏောစ လေနတ်သားသည်၎င်း၊ ပစ္စုန္နောစ မိုးနတ်သားသည်၎င်း၊ ကုမႃရောစ ကုမႃရနတ်သားသည်၎င်း၊ စတုပါလကောစ လောကပါလနတ်မင်းကြီးလေးယောက်တို့သည်၎င်း၊ နော ကျွန်ုပ်တို့အား ဇယန်အောင်ဆုကို သဏ္ဌာန်တူ ပေးတော်မူကြပါစေကုန်သတည်း။ သုခိတာ ချမ်းသာအောင် ဆောင်နိုင်ကြကုန်သော အဋ္ဌရဿ မဟာဒေဝါစ 18 ယောက်ကုန်သော နတ်မင်းကြီးတို့သည်၎င်း၊ ပသိတ္ယော ထူထူပြားပြား စီးပွားချမ်းသာကို ပြီးစေတတ်ကုန်သော အသိတိ မဟာသာဝကစ ရှစ်ကျိပ်သော မဟာသာဝကအရှင်မြတ်တို့သည်၎င်း၊ နော ကျွန်ုပ်တို့အား သဗ္ဗံ ဇယန်အောင်ဆုဟူသမျှကို သဏ္ဌာန်တူ ပေးတော်မူကြပါစေကုန်သတည်း။ ဓမ္မောစ 10 ပါးသောတရားတော်တို့သည်၎င်း၊ သံဃောစ သမ္မုတိပရမတ်နှစ်ရပ်သော သံဃာတော်တို့သည်၎င်း၊ ဇေယော ရန်သူဟူသမျှကို အထူထူအောင်မြင်တော်မူတတ်ပေ၏။ ဓာတာဗလောစ ကာယဉာဏ်တော်အား 10 ဘီးနှင့် ပြည့်စုံတော်မူသော မြတ်စွာဘုရားရှင်သည်၎င်း၊ ဇေယကော ရန်မျိုးဥဿုံအလုံးစုံကို ဂျက်ကုန်မကြွင်း ခုတ်စဉ်ဖြတ်ခြွေ အထူအောင်မြင်တော်မူပါပေ၏။ ဧတေန သစ္စာဝစေန ဤသို့ဆိုညာမှန်ကန်သော သစ္စာစကားကြောင့် ဇေယော ရန်သူအပေါင်းတို့ကို အထူအောင်မြင်တော်မူသည်၎င်း၊ သုခီ ကိုယ်စိတ်နှစ်ဖြာ ချမ်းသာခြင်းနှင့် ပြည့်စုံကုန်သည်၎င်း၊ နရာစ လူတို့သည်၎င်း၊ ဒေဝါစ နတ်တို့သည်၎င်း၊ ဗြဟ္မဏောစ ဗြဟ္မာတို့သည်၎င်း၊ ယက္ခါစ ဘီလူတို့သည်၎င်း၊ နာဂါစ နဂါးတို့သည်၎င်း၊ ကရုဏ္ဍာစ ဂဠုန်တို့သည်၎င်း၊ တေပိ ထိုလူနတ်ဗြဟ္မာဘီလူနဂါးဂဠုန်တို့သည်လည်း၊ ဒိဋ္ဌဝါ မြင်သည်ရှိသော နော ကျွန်ုပ်တို့အား ပိယံ မြတ်နိုးချစ်ခင်ကြကုန်သည် ဟောန္တု ဖြစ်ကြပါစေကုန်သတည်း။ ပုတ္တံ မိမိတို့၏သားကို သနယာ ဣဝ ချစ်ခင်ကြကုန်သကဲ့သို့ နော ကျွန်ုပ်တို့အား ပိယံ မြတ်နိုးချစ်ခင်ကြကုန်သည် ဟောန္တု ဖြစ်ကြပါစေကုန်သတည်း။ ဗုဒ္ဓါစ မြတ်စွာဘုရားရှင်တို့သည်၎င်း၊ ပစ္စေကဗုဒ္ဓါစ ပစ္စေကဗုဒ္ဓတို့သည်၎င်း၊ အရဟါစ ရဟန္တာတို့သည်၎င်း၊ အဂ္ဂသာဝကါစ အဂ္ဂသာဝကတို့သည်၎င်း၊ သဗ္ဗေ အလုံးစုံကုန်သော ဘုရား ပစ္စေကဗုဒ္ဓ ရဟန္တာ အဂ္ဂသာဝကတို့သည် နော ကျွန်ုပ်တို့အား မေတ္တံ ချစ်ခင်ခြင်းမေတ္တာကို ကရောန္တု ပြုတော်မူကြပါစေကုန်သတည်း။ သဗ္ဗေ အလုံးစုံကုန်သော ဘုရား ပစ္စေကဗုဒ္ဓ ရဟန္တာ အဂ္ဂသာဝကတို့သည် နော ကျွန်ုပ်တို့အား မတ္ထကေ ဦးခေါင်းထက်၌ တိဋ္ဌန္တု ရပ်တည်တော်မူပါစေသတည်း။ တေသံ ထိုဘုရား ပစ္စေကဗုဒ္ဓ ရဟန္တာ အဂ္ဂသာဝကတို့၏ မေတ္တာနုဘာဝေန မေတ္တာ၏အာနုဘော်တော်ကြောင့် သဗ္ဗေ အလုံးစုံကုန်သော ရောဂါ 96 ဖြာ အနာရောဂါတို့သည် သုဋိတလာ အလွန်ငြိမ်းအေးကြကုန်သည် ဟောန္တု ဖြစ်ပါစေကုန်သတည်း။ သဗ္ဗေ အလုံးစုံကုန်သော ဘယ ကြောက်မက်ဖွယ်ဘေးမျိုးမျိုးတို့သည် ဝိနဿန္တု ပျောက်ကွယ်ကြပါစေကုန်သတည်း။ သဗ္ဗေ အလုံးစုံကုန်သော ဥပဒ္ဒဝါ ကပ်၍နှိပ်စက်တတ်ကုန်သော ဥပဒ္ဒဝေါတို့သည် ဝိနဿန္တု ပျက်စီးကြပါစေကုန်သတည်း။ ဣမသမိံ စဂ္ဂဝါလေ ဤစကြဝဠာ၌ ဗဟုများစွာကုန်သော အနန္တပါဏိနောစ အဆုံးအပိုင်းအခြားမရှိကြကုန်သော သတ္တဝါပေါင်းတို့သည်၎င်း၊ anantā sakavāle အဆုံးအပိုင်းအခြားမရှိသော စကြာဝဠာတိုက်ပေါင်း၌ bahū များစွာကုန်သော anantā pāṇino ca အဆုံးအပိုင်းအခြားမရှိကုန်သော သတ္တဝါပေါင်းတို့သည်၎င်း၊ ime tattā ဤဆိုအပ်ခဲ့ပြီးသော သတ္တဝါပေါင်းတို့သည် añña manaṃ အချင်းချင်း တစ်ယောက်သည်တစ်ယောက်အား averā ရန်မရှိကြကုန်သည်ဖြစ်၍၊ piyā ca မြတ်နိုးချစ်ခင်ကြကုန်သည်လည်း hontu ဖြစ်ကြပါစေကုန်သတည်း။ Ime tattā ဤဆိုအပ်ခဲ့ပြီးသော သတ္တဝါပေါင်းတို့သည် añña manaṃ အချင်းချင်း တစ်ယောက်သည်တစ်ယောက်အား averā ရန်မရှိကြကုန်သည်ဖြစ်၍၊ sukhā ca ကိုယ်စိတ်နှစ်ဖြာ ချမ်းသာခြင်းနှင့် ပြည့်စုံကြကုန်သည်လည်း hontu ဖြစ်ကြပါစေကုန်သတည်း။ Nirattagā ca ငရဲသားတို့သည်၎င်း၊ tirissānā ca တိရစ္ဆာန်တို့သည်၎င်း၊ petā ca ပြိတ္တာတို့သည်၎င်း၊ asuragā ca အသုရကယ်တို့သည်၎င်း၊ yamā ca ငရဲသူနှင့် ယမမင်းတို့သည်၎င်း၊ yathā ကျင့်သို့သော ခြင်းရာအားဖြင့် jātā ဖြစ်ကုန်သော sabbe လုံးစုံကုန်သော ime tattā ဤဆိုအပ်ပြီးသော သတ္တဝါပေါင်းတို့သည် santi ရှိကြကုန်၏။ Tathagā ထိုမျှလောက်ကုန်သော သတ္တဝါပေါင်းတို့သည် dukkhā ဆင်းရဲပေါင်းမှ muccantu ကင်းလွတ်ကြပါစေကုန်သတည်း။ Dasakoṭidhagajā ca ye nī 10 ကုဋေသော သတ္တဝါပေါင်းတို့သည်၎င်း၊ jalajā navakoṭiyo ca ကုန်းနေ ကိုးကုဋေသော သတ္တဝါပေါင်းတို့သည်၎င်း၊ santejopapātikā ca အညိ၌ဖြစ်သော သတ္တဝါ ထင်ရှားဖြစ်သော သတ္တဝါပေါင်းတို့သည်၎င်း၊ te ထိုဆိုအပ်ပြီးသော သတ္တဝါပေါင်းတို့သည် dīghāyukā ရှည်သောအသက်ရှိကြကုန်သည် bhavantu ဖြစ်ကြပါစေကုန်သတည်း။ Samantā ထက်ဝန်းခြင်းအရပ်မှ cakkavāḷesu အဆုံးအပိုင်းအခြားမရှိသော စကြာဝဠာတိုက်ပေါင်းတို့၌ uddhaṃ အထက်၌ yāva bhavagā ca နေဝသညာ နာသညာ ဘဝတိုင်အောင်၎င်း၊ adho အောက်၌ yāva avecito ca အဝီစိငရဲတိုင်အောင်၎င်း၊ ye sattā ကျန်သတ္တဝါပေါင်းတို့သည် paṭhavīcarā ရေမြေနှစ်ပြင် ထက်ကောင်းကင်၌ ကျင်လည်လှည့်သွား ကျက်စားကြကုန်၏။ Sabbe လုံးစုံကုန်သော te sattā ထိုသတ္တဝါပေါင်းတို့သည် sabbehi အလုံးစုံကုန်သော ñātibhi ဆွေမျိုးပေါင်းတို့နှင့် saha တကွ abyāpajjā ca စိုးရိမ်ကြောင့်ကြ မရှိကြကုန်သည်၎င်း၊ nirverā ca အတွင်းအပါ ရန်မရှိကြကုန်သည်၎င်း၊ niddukkhā ca ဆင်းရဲဒုက္ခ မရှိကြကုန်သည်၎င်း၊ nupaddavā ca ဥပဒဝေါ မရှိကြကုန်သည်၎င်း၊ hontu ဖြစ်ကြပါစေကုန်သတည်း။ Taripaṭhavijaya sabbaanekāntarāyikaṃ jayaṃ paccekabuddhassa jayaṃ parimahesino jayaṃ haro haridevo jayaṃ brahmā dhataraṭṭho jayaṃ nāgo ca virūḷho virūpakkho ca candimā vi indo venateyyo ca kuvero varuṇopi ca aggi vāruṇo pajjunno kumāro catuppālako aṭṭhārasa mahādevā sucittā ca pasiddhiyo asīti mahāsāvakā sabbaṃ jayaṃ dharantu me. Jayo dhammo ca saṅgho ca dasabalo ca jayako etena saccavajjena jayasukha bhavantu me. Nārā devā ca brahmāno yakkhā nāgā ca garuḷā tepi disvā piyamaññaṃ buddhaṃ mameva sinehā buddhā paccekabuddhā ca arahā aggasāvakā sabbe karontu me mettaṃ sabbe tiṭṭhantu matthake. Tesaṃ mettānubhāvena sabbe rogā suddhi talā Sabbe bhayā vinassantu, sabbe nassantu upaddavā. Imasmiṃ cakkavāḷe ca bahū anantapāṇino, anantacakkavāḷe ca bahū anantapāṇino, ime sattā averā ca aññamaññaṃ bhiyā hontu. Ime sattā averā ca aññamaññaṃ sukhā hontu. Niryakā tiracchānā petā asurikā yamā, ime sabbe yathāsatthā dukkhā muccantu tattakā. Dasakoṭitakasā ca tharāsā navakoṭiyo, sansedaso pāpātikā dīghāyukā bhavantu te. Uddhaṃ yāva bhavagā ca adho yāva avīcito, samantā cakkavāḷesu ye sattā paṭhavīcarā, abyāpajjhā nirverā ca nirogā ca anupaddavā, sabbe sattā averā ca saha sabbehi ñātibhi. အနည်ကအန္တရာယ်၏ ကံတစ်ပါးမက များလှသွယ်သွယ် အန္တရာယ်ပြုတတ်သော သဗ္ဗံမကြွင်း ဥပ်သုံးအလုံးစုံသော ပထဝီဆင်း မြေပြင်၌ အောင်မြင်သဖွယ် ဟူသမျှ ဘေးရန်အဝဝကို သရီ ကောင်းကျိုးရှမ်းတောက် ချမ်းသာရောက်အောင် မျက်မှောက်ထင်ထင် အောင်မြင်ပါစေသတည်း။ Paccekabuddhassa ပစ္စေကဗုဒ္ဓရှင်မြတ်တို့သည်လည်း နော ကျွန်ုပ်တို့အား jayaṃ အောင်ဆုကို dadantu ပေးတော်မူပါစေကုန်သတည်း။ Mahesino မြတ်သော သီလခန္ဓာ ca သည်ကို ရှာတော်မူပြီးသော paññādhika သဒ္ဓါဓိက ဝီရိယာဓိက ဘုရားသခင် aggasāvaka မဟာသာဝက ပကတိသာဝက အရှင်မြတ်တို့သည်လည်း parittavaṃ ခြင်း အကြွင်းမရှိသောအားဖြင့် နော ကျွန်ုပ်တို့အား jayaṃ အောင်ဆုကို dadantu ပေးတော်မူကြပါစေကုန်သတည်း။ Haro hara မည်သော နတ်သည်၎င်း နော ကျွန်ုပ်တို့အား jayaṃ အောင်ဆုကို dadantu ပေးတော်မူကြပါစေကုန်သတည်း။ Brahmā ဗြဟ္မာသည်၎င်း dhataraṭṭho ဓတ္တရတ္ထ နတ်မင်းကြီးသည်၎င်း နော ကျွန်ုပ်တို့အား jayaṃ အောင်ဆုကို dadantu ပေးတော်မူကြပါစေကုန်သတည်း။ Nāgo ca မဟာနာဂ နတ်မင်းကြီးသည်၎င်း Virūḷho ca ဝိရူဠက နတ်မင်းကြီးသည်၎င်း Virūpakkho ca ဝိရူပက္ခ နတ်မင်းကြီးသည်၎င်း Candimā ca လနတ်သားသည်၎င်း နော ကျွန်ုပ်တို့အား jayaṃ အောင်ဆုကို dadantu ပေးတော်မူကြပါစေကုန်သတည်း။ Vehindho ca ထူထူသော နတ်တို့ကို အစိုးရသော သိကြားမင်းကြီးသည်၎င်း Venateyyo ca ဝိနတ အမည်ရှိသော နတ်သမီး၏ သားဖြစ်သော နတ်မင်းသည်၎င်း Kuvero ca ကုဝေရ နတ်မင်းသည်၎င်း Varuṇo ဝရုဏ နတ်မင်းသည်၎င်း Aggi ca မီးနတ်သားသည်၎င်း Vāruṇo ca လေနတ်သားသည်၎င်း Pajjunno ca မိုးနတ်သားသည်၎င်း Kumāro ca ကုမာရ နတ်သားသည်၎င်း Catuppālako ca လောကပါလ နတ်မင်းကြီးလေးယောက်တို့သည်၎င်း နော ကျွန်ုပ်တို့အား jayaṃ အောင်ဆုကို dadantu ပေးတော်မူကြပါစေကုန်သတည်း။ Sukhitā ချမ်းသာအောင် ဆောင်နိုင်ကြကုန်သော aṭṭhārasa mahādevā ca 18 ယောက်ကုန်သော နတ်မင်းကြီးတို့သည်၎င်း pasiddhyo ထူထူပြားပြား စီးပွားချမ်းသာကို ပြီးစေတတ်ကုန်သော asītimahāsāvakā ca ရှစ်ကျိပ်သော မဟာသာဝက အရှင်မြတ်တို့သည်၎င်း နော ကျွန်ုပ်တို့အား sabbaṃ jayaṃ အောင်ဆုဟူသမျှကို dadantu ပေးတော်မူကြပါစေကုန်သတည်း။ Dhammo ca ဆယ်ပါးသော တရားတော်တို့သည်၎င်း saṅgho ca သမုဒိပရမတ် နှစ်ရပ်သော သံဃာတော်တို့သည်၎င်း jiyo ရန်သူဟူသမျှကို အထူးထူး အောင်မြင်တော်မူတတ်ပေ၏ Dasabalo ca ကာယဉာဏ်တော်အား ဆယ်ပေါ်နှင့် ပြည့်စုံတော်မူသော မြတ်စွာဘုရားရှင်သည်၎င်း ဇီအကော ရန်မျိုး အုတ်သုံအလုံးစုံကို ဂျက်ကုန်းမကြွင်း ခုတ်စဉ်ဖြတ် ခြွေအထူး အောင်မြင်တော်မူပါပေ၏။ Etena tissavacena ဤသို့ဆိုညာမှန်ကန်သော သစ္စာစကားကြောင့် jiyo ရန်သူအပေါင်းတို့ကို အထူးအောင်မြင်တော်မူသည်၎င်း၊ sukhī ကိုယ်စိတ်နှစ်ဖြာ ချမ်းသာခြင်းနှင့် ပြည့်စုံကုန်သည်၎င်း၊ narā ca လူတို့သည်၎င်း၊ devā ca နတ်တို့သည်၎င်း၊ brahmano ca ဗြဟ္မာတို့သည်၎င်း၊ yakkhā ca ဘီလူတို့သည်၎င်း၊ nāgā ca နဂါးတို့သည်၎င်း၊ garuḍā ca ဂဠုန်တို့သည်၎င်း၊ tepi ထိုလူနတ်ဗြဟ္မာဘီလူနဂါးဂဠုန်တို့သည်လည်း distvā မြင်သည်ရှိသော် no ကျွန်ုပ်တို့ āpiyam မြတ်နိုးချစ်ခင်ကြကုန်သည် hontu ဖြစ်ကြပါစေကုန်သတည်း။ Puttaṃ မိမိတို့၏သားကို taṇheyya iva ချစ်ခင်ကြကုန်သကဲ့သို့ no ကျွန်ုပ်တို့အား piyam မြတ်နိုးချစ်ခင်ကြကုန်သည် hontu ဖြစ်ကြပါစေကုန်သတည်း။ Buddhā ca မြတ်စွာဘုရားရှင်တို့သည်၎င်း၊ paccekabuddhā ca ပစ္စေကဗုဒ္ဓတို့သည်၎င်း၊ arahā ca ရဟန္တာတို့သည်၎င်း၊ aggasāvakā ca အဂ္ဂသာဝကတို့သည်၎င်း၊ sabbe အလုံးစုံကုန်သော ဘုရား၊ ပစ္စေကဗုဒ္ဓ၊ ရဟန္တာ၊ အဂ္ဂသာဝကတို့သည် no ကျွန်ုပ်တို့အား mettaṃ ချစ်ခင်ခြင်းမေတ္တာကို karontu ပြုတော်မူကြပါစေကုန်သတည်း။ Sabbe အလုံးစုံကုန်သော ဘုရား၊ ပစ္စေကဗုဒ္ဓ၊ ရဟန္တာ၊ အဂ္ဂသာဝကတို့သည် no ကျွန်ုပ်တို့အား matthake ဦးခေါင်းထက်၌ tiṭṭhantu ရပ်တည်တော်မူပါစေသတည်း။ Tesaṃ ထိုဘုရား၊ ပစ္စေကဗုဒ္ဓ၊ ရဟန္တာ၊ အဂ္ဂသာဝကတို့၏ mettānubhāvena မေတ္တာ၏အာနုဘော်တော်ကြောင့် sabbe အလုံးစုံကုန်သော rogā 96 ဖြာ အနာရောဂါတို့သည် suśītalā အလွန်ငြိမ်းအေးကြကုန်သည် hontu ဖြစ်ပါစေကုန်သတည်း။ Sabbe အလုံးစုံကုန်သော bhayā ကြောက်မက်ဖွယ်ဘေးမျိုးမျိုးတို့သည် vinassantu ပျောက်ကွယ်ကြပါစေကုန်သတည်း။ Sabbe အလုံးစုံကုန်သော upaddavā ကပ်၍နှိပ်စက်တတ်ကုန်သော ဥပဒဝေါတို့သည် vinassantu ပျက်စီးကြပါစေကုန်သတည်း။ Imasmiṃ cakkavāḷe ဤစကြဝဠာ၌ bahū များစွာကုန်သော anantā pāṇino ca အဆုံးအပိုင်းအခြားမရှိကြကုန်သော သတ္တဝါအပေါင်းတို့သည်၎င်း၊ anantacakkavāḷe အဆုံးအပိုင်းအခြားမရှိသော စကြဝဠာတိုက်ပေါင်း၌ bahū များစွာကုန်သော anantā pāṇino ca အဆုံးအပိုင်းအခြားမရှိကုန်သော သတ္တဝါအပေါင်းတို့သည်၎င်း၊ ime sattā ဤဆိုအပ်ခဲ့ပြီးသော သတ္တဝါအပေါင်းတို့သည် aññamaññaṃ အချင်းချင်း တစ်ယောက်သည်တစ်ယောက်အား averā ရန်မရှိကြကုန်သည်ဖြစ်၍၊ piyā ca မြတ်နိုးချစ်ခင်ကြကုန်သည်လည်း hontu ဖြစ်ကြပါစေကုန်သတည်း။ Ime sattā ဤဆိုအပ်ခဲ့ပြီးသော သတ္တဝါအပေါင်းတို့သည် aññamaññaṃ အချင်းချင်း တစ်ယောက်သည်တစ်ယောက်အား averā ရန်မရှိကြကုန်သည်ဖြစ်၍၊ sukhā ca ကိုယ်စိတ်နှစ်ဖြာ ချမ်းသာခြင်းနှင့် ပြည့်စုံကြကုန်သည်လည်း hontu ဖြစ်ကြပါစေကုန်သတည်း။ Nirattagā ca ငရဲသားတို့သည်၎င်း၊ tirissānā ca တိရစ္ဆာန်တို့သည်၎င်း၊ petā ca ပြိတ္တာတို့သည်၎င်း၊ asuragā ca အသုရကယ်တို့သည်၎င်း၊ yamā ca ငရဲသေနင် ယမမင်းတို့သည်၎င်း၊ yathā အစဉ်သို့သော အခြင်းအရာအားဖြင့် jātā ဖြစ်ကုန်သော sabbe အလုံးစုံကုန်သော ime sattā ဤဆိုအပ်ပြီးသော သတ္တဝါအပေါင်းတို့သည် santi ရှိကြကုန်၏။ Tathagā ထိုမျှလောက်ကုန်သော သတ္တဝါအပေါင်းတို့သည် dukkhā ဆင်းရဲပေါင်းမှ muccantu ကင်းလွတ်ကြပါစေကုန်သတည်း။ Dasakoṭidhagajā ca ရေနေ 10 ကုဋေသော သတ္တဝါအပေါင်းတို့သည်၎င်း၊ thalajja navakoṭiyo ca ကုန်းနေကိုယ်ကလေးသော သတ္တဝါပေါင်းတို့သည်၎င်း၊ Tantejopapātikā ca အညိ၌ဖြစ်သောသတ္တဝါ၊ ထင်ရှားဖြစ်သောသတ္တဝါပေါင်းတို့သည်၎င်း၊ Te ထိုဆိုအပ်ပြီးသောသတ္တဝါပေါင်းတို့သည် Dīghāyukā ရှည်သောအသက်ရှိကြကုန်သည် Bhavantu ဖြစ်ကြပါစေကုန်သတည်း။ Dammantā ထက်ဝင်းကျဉ်အရပ်မှ Cakkavālesu အဆုံးအပိုင်းအခြားမရှိသော စကြဝဠာတိုက်ပေါင်းတို့၌ Uddhaṃ အထက်၌ Yāva bhavagā ca နေဝသညါ နာသညါ ဘဝတိုင်အောင်၎င်း၊ Adho အောက်၌ Yāva avecito ca အဝီစိငရဲတိုင်အောင်၎င်း၊ Ye sattā ကျန်သတ္တဝါပေါင်းတို့သည် Paṭhavīcarā ရေမြေနှစ်ပြင်ထက်ကောင်းကင်၌ ကျင်လည်လှည့်သွားကျက်စားကြကုန်၏။ Sabbe လုံးစုံကုန်သော Te sattā ထိုသတ္တဝါပေါင်းတို့သည် Sabbehi အလုံးစုံကုန်သော Ñātibhi ဆွေမျိုးပေါင်းတို့နှင့် Saha တကွ Abyāpajjhā ca စိုးရိမ်ကြောင့်ကြမရှိကြကုန်သည်၎င်း၊ Niverā ca အတွင်းအပါရန်မရှိကြကုန်သည်၎င်း၊ Nirukkhā ca ဆင်းရဲဒုက္ခမရှိကြကုန်သည်၎င်း၊ Nupaddavā ca ဥပဒဝေါမရှိကြကုန်သည်၎င်း၊ Hontu ဖြစ်ကြပါစေကုန်သတည်း။ Sādhu, sādhu, sādhu. အားလုံးသတ္တဝါဘေးရန်ကွာ ကျန်းမာကြပါစေ၊ ချမ်းသာကြပါစေ။